ଆସୁନ୍, ଟାଇମ୍ ଆଣ୍ଡ ୱାର୍କର ଗୁଟେ ବହୁତ ବଢ଼ିଆ କ୍ୱେଶ୍ଚନ କର୍ମା। ଦେଖୁନ୍, ଗୋଟିଏ କାର୍ଯ୍ୟକୁ 16 ଦିନରେ ଶେଷ କରିବା ପାଇଁ 50 ଜଣ ଶ୍ରମିକ ନିଯୁକ୍ତି କରାଗଲା। ଯଦି ଆଉ 30 ଜଣ ଶ୍ରମିକ ନିଯୁକ୍ତି କରାଯାଏ, ତେବେ କାର୍ଯ୍ୟଟି ଶେଷ କରିବା ପାଇଁ କେତେ ଦିନ ଲାଗିବ? ଦେଖୁନ୍, ଇନେ ଶ୍ରମିକ କେତେ ଜଣ ଅଛନ୍? ପହଲା ଟୋଟାଲ ଶ୍ରମିକ ଦେଖିନୁ ଆମେ। ମୋଟ ଶ୍ରମିକ କେତେଟା ଅଛନ୍? ପହଲା 50 ଜଣ ନିଯୁକ୍ତି କରାଯାଇଥିଲା, ତାପରେ ଆଉ 30 ଜଣ ଫେର୍ ଶ୍ରମିକକେ ଯୁଡ଼ା ଗଲା, ଯେନ୍ଟା କି ଟୋଟାଲ କେତେ ଜଣ ହେଲେ? 80 ଜଣ। ଆଉ ଇନେ ପହଲା ପଏଣ୍ଟ ଦେଇଛେ ଯେ ଗୋଟେ କାର୍ଯ୍ୟକେ 16 ଦିନରେ ଶେଷ କରିବା ପାଇଁ 50 ଜଣ ଶ୍ରମିକ କାମ କରସନ୍। ତ 50 ଜଣ ଇ କାମକେ କେତେ ଦିନରେ ଶେଷ କରୁଛନ୍? 16 ଦିନରେ। ତ ଏକ ଜଣ ଶ୍ରମିକ କେତେ ଦିନ ନେବେ? 16 ଇଣ୍ଟୁ 50 ଦିନ ନେବେ। 50 ଜଣ ଯଦି 16 ଦିନରେ କାମ କରୁଛନ୍, ଏକ ଜଣ ଶ୍ରମିକ 16 ଇଣ୍ଟୁ 50 ଦିନ ନେବେ। ଆର୍ ଆମକେ ଇହାଦେ କହିଛେ ଯେ ତ ତେବେ କାର୍ଯ୍ୟଟି ଶେଷ କରିବା ପାଇଁ କେତେ ଦିନ ଲାଗିବ? ଆମକେ ମୋଟ ଦିନ ବାହାର କରିବା, କେତେ ଦିନ ଆକ୍ଚୁଆଲି ଲାଗବା। ତ ମୋଟ ଆମନେ କେତେ ଜଣ ଶ୍ରମିକ ଅଛନ୍? 80 ଜଣ ଶ୍ରମିକ ଅଛନ୍। ତ ଆମକେ ଇଟା ବାହାର କରବାର ଅଛେ। ତ ମୋଟ ଦିନ କେତେ? 16 ଇଣ୍ଟୁ 50 ଦିନ, ଦିନେ କଟା। ତ 80 ଜଣ ଶ୍ରମିକକେ ଡିଭାଇଡ କରିଦେମା ବେଲେ ଆମର ମୋଟ ଦିନ ବାହାରି ଯିବା। ଇନେ ଶୂନ ଆର୍ ଇନେ ଶୂନ କାଟିଦେମା, 8 ଦୁଣେ 16, 2 ପଞ୍ଚା 10। ତ 80 ଜଣ ଯଦି କାମ କରବେ ବେଲେ 10 ଦିନ ଆମକେ ଲାଗବା। ବୁଝିପାରିଲ କି ନି ବୋ?